ਉਸਤਾਦ ਬੁਖਾਰੀ ਪਿਆ ਆਖੇਂਦੇ, ਮੇਰੇ ਦਿਲ ਵਿੱਚ ਤੇਰੀ ਤਾਂਘ ਇਵੇਂ ਜਿਵੇਂ ਰਹਿਲ ਵਿੱਚ ਕੁਰਾਨ ਹੋਵੇ। ਮੇਰੇ ਦਿਲ ਵਿੱਚ ਤੇਰੀ ਤਾਂਘ ਇਵੇਂ ਜਿਵੇਂ ਰਹਿਲ ਵਿੱਚ ਕੁਰਾਨ ਹੋਵੇ। ਮੇਰੇ ਮਨ ਵਿੱਚ ਤੇਰੀ ਸੋਚ ਇਵੇਂ ਜਿਵੇਂ ਸਾਗਰ ਵਿੱਚ ਤੂਫਾਨ ਹੋਵੇ। ਬਿਨ ਜਾਨੀ ਮੈਨੂੰ ਜਗ ਲੱਗਦਾ ਜਿਵੇਂ ਮਹਿਸ਼ਰ ਦਾ ਮੈਦਾਨ ਹੋਵੇ। ਉਸਤਾਦ, ਅਸਾਡੀ ਦਿਲ ਲੁਚਦੀ ਤੇਰੇ ਆਵਣ ਦਾ ਐਲਾਨ ਹੋਵੇ। ਉਸਤਾਦ ਪਿਆ ਕਹਿੰਦੇ, ਤਕੜਾ ਆਏ ਤਕੜਾ ਵੇਂਦੇ ਕੇ ਦਮ ਦਿਲਬਰ ਟਿਕ, ਦਮ ਦਮ ਨਾਲ ਗੁਜ਼ਰ ਗਿਆ ਕੇ ਚਾਰ ਪਹਿਰ ਪਰ ਟਿਕ। ਚੌਂ ਪਹਿਰਾਂ ਚੋਂ ਚਾਹ ਨ ਢਾਪੇ ਜੁਮਾ ਛੰਛਰ ਟਿਕ। ਹਫਤੇ ਮਹੀਨੇ ਦਿਲ ਨ ਭਰੀ ਸਨ ਸਾਲ ਸਰਾਸਰ ਟਿਕ। ਸਾਲ ਵਸਾਉਣਾ ਸਿੱਕ ਨ ਲਹਿਸੀ ਜੇਤਰ ਜੀਵਨ ਤੇਤਰ ਟਿਕ। ਮਰ ਵੀ ਵञा ਉਸਤਾਦ ਬੁਖਾਰੀ ਤਾਈ ਮਹਿਸ਼ਰ ਟਿਕ। इहो आहे मेरा उस्ताद बुखारी, जंहिंजी सराइकी च शाइरी तुसाॾे नां कितम ऐं मेकूं पके ते इहा शाइरी तुसाॾे रूह विच लह गई होसी, क्योंकि मेरे जेके ॾेखण वाले आहिनि, उन्हां को मेरा इहो सराइकी अंदाज़ ॾाढा पसंदि आहे ऐं इहे तुसाॾियां मोहबतां मेकूं ॾाढियां पसंदि आहिनि।